ଗାଁକୁ କାଠ ସିଢ଼ି ଭରସା। ସ୍ୱାଧୀନତାର ସାତ ଦଶନ୍ଧି ବିତିଗଲାଣି, ହେଲେ ଗାଁକୁ ହୋଇପାରିଲାନି ଭଲ ରାସ୍ତା। ନେତା ମନ୍ତ୍ରୀଙ୍କ ଠାରୁ ଆରମ୍ଭ କରି ଯନ୍ତ୍ରୀ ପର୍ଯ୍ୟନ୍ତ ସମସ୍ତଙ୍କୁ ଗୁହାରି ପରେ ମଧ୍ୟ ଛୋଟ ପୋଲଟିଏ ହେଲେ ନାହିଁ ଏବଂ ସ୍ଥିତି ଯଥା ପୂର୍ବମ୍ ତଥା ପରମ୍। ଟଙ୍କା ଖର୍ଚ୍ଚ ହେଲା, ପୋଲଟେ ହେଲା, ତଥାପି କିନ୍ତୁ କାମରେ ଲାଗିଲାନି। 2 ବର୍ଷ ତଳେ ଦୁଇ ପାର୍ଶ୍ୱ ଧୋଇ ହୋଇ ଲୋକଙ୍କ ପାଇଁ ସମସ୍ୟା ସୃଷ୍ଟି ହୋଇଛି। ଗାଁକୁ ଯିବାକୁ ହେଲେ କାଠ ପୋଲର ଭରସା। ସେତୁ ଅଛି, ବ୍ରିଜ୍ ଅଛି, କିନ୍ତୁ ଗତ ବନ୍ୟାରେ ଧୋଇ ଯାଇଛି, କାହାରି ନଜର ନାହିଁ। ଆମେ ଅଛୁ ଶିରିଡ଼ି ପଞ୍ଚାୟତର ଚିରଗେନଖୋଲ ଗାଁରେ। ଗାଁର କିଛି ଲୋକଙ୍କ ସହିତ ଆମେ ସିଧାସଳଖ କଥା ହେବା। ବଡ଼ି, କେନ୍ତା ଆସୁଥିବ, କେନ୍ତା ଯାଉଛ ଗୋ? ଅସୁବିଧାରେ କହୁଥିଲୁ। ଏଇଟା ନଈ ଗଲା ବୋଲେ ତ ବହକି ବହକି, ଲହକି ଲହକି ତ ଉଡ଼ି ଉଡ଼ି ବାଗିର ଯାଉଥିଲୁ ସାର୍ ନଦୀରେ। ଯାହାକୁ ଭରସା ଲାଗଲେ ହେଲେ ଯିବେ, ନାଇଁ ହେଲେ ଯାଇ ନି ପାର। ଇଟା ଯେନ୍ ବନେଇଛ, ତମେ ଆସୁଥିଲ, ଆମେ ଦେଖୁଥିଲୁ, କେତେ ଡର ଲାଗୁଥିଲା, ଭୟ ଲାଗୁଥିଲା? ହଁ, ଲାଗୁଥିଲା। ଇଟା ମାଟି ଦେଲେ ଯେ ମାଟିଟା ବଡ଼ ପଡଲା ବୋଲେ ନେଇଗଲା ସବୁ ଧୁଇ କରି। ହଁ। ଯାଇ ଆସି ନି ପାରଲୁ, ଛୁଆମାନେ ସବୁ ରହିଗଲେ। ଆରୁ କାଣା? କେନ୍ତା ଆଜ୍ଞା, କେନ୍ତା କରୁଛନ୍? ଇ ବ୍ରିଜଟା ଭାଙ୍ଗି ଗଲା, କେବେ ହେଇଥିଲା, କାଣା ହେଇଥିଲା? ହଁ ଆଜ୍ଞା, ଏଇଟା ତ ବହୁତ ଦିନ ଆଜ୍ଞା ଆମର ପୋଲଟା ନି ହେଇଥାଇ। ହେଲେ ଏଖେନ୍ ସରକାର ଏଖେନ୍ ଗୁଟେ ନୂଆ ପୋଲଟେ ଦେଇଛେ ଯେ ବୋଲଛ ଦୁହି ମଝିନେ ସେ କାଣା ଭଙ୍ଗା ମତା ଦେଇ ଦେଇଛନ୍। ଆଉ ଦୁହି ସାଇଡରେ ଆଜ୍ଞା ୱାଲ୍ ଟିକେ ଦେଇକିନା ମାଟ୍ ଦେଇଥିଲେ। ଇ ଗଲା ବନ୍ୟାନେ ଆଜ୍ଞା ସବୁ ଦୁହି ଫାଲଟା ଆଜ୍ଞା ଧୁଇକରି ନେଇଯାଇଛେ। ଆମେ ଆଜ୍ଞା ବହୁତ ଅସୁବିଧା ପାଉଛୁଁ, କେନେ ଯିବା ଆସବା ହେଲେ କେନ୍ ଜର୍ ତର୍ ହେବା କି କେନେ କାଣା ଝାଡ଼ା ବାନ୍ତି ହେଲା କି ହେନ୍ତା ନଦୀ ଲାଗି ଯାଇ ଆସି ପାରବାର୍ ନି, କେନ୍ସି ଗାଡ଼ି ମଟର ଯାଇ ଆସି ପାରବାର୍ ନି ଆଜ୍ଞା। ଆଜ୍ଞା ଆମେ ସେ ପାରି ନଦୀନେ ଆମେ ସାଇକେଲ୍ ରଖୁଛୁଁ, ଗାଡ଼ି ରଖୁଛୁଁ ଆଜ୍ଞା, ସେ ପାର୍କେ ମାନେ ନଦୀକେ ଡେଗିକିରି ଆମେ ଗାଁକେ ଯାଉଛୁଁ। ଆର୍ ଇ ଯେନ୍ ଭଙ୍ଗା ବ୍ରିଜଟେ ଫାଲେ ବି ଯେନ୍ ସିଢ଼ିଟେ ଅଛେ ଆଜ୍ଞା, ସେନେ ସିଢ଼ିଟେ ନିଜେ ବନେଇକିରି ଆଜ୍ଞା ଯାଉଛୁଁ ଆଜ୍ଞା, ବହୁତ ଦୁଃଖର କଥା ହେ। କେତେ ହଇରାଣ ହଉଛନ୍? ଇ ସବୁ ଧୁଇ ଗଲା ପରେ ସରକାର ତ ରାସ୍ତା ଦଉଛନ୍, ରୋଡ ରାସ୍ତା ଦଉଛନ୍, ବ୍ରିଜ ଦଉଛନ୍, କିନ୍ତୁ ନିମ୍ନମାନର କାମ ହଉଛେ ବୋଲିକି ଇଟା ଧୁଇ ନେଇ ଯାଉଛେ, ତ ବହୁତ ଗୁଲଗୁଲା ହଉଛନ୍। ହଁ, ବୋଇଲେ ଏଥିର୍ ଭିତରେ ସରକାର ଯଦି ତାର କିଛି ଯଦି ବ୍ୟବସ୍ଥା କରତା ବୋଇଲେ ଆଉ ଟିକେ ଭଲ୍ ହେତା ବୋଲିକି ଆମେ ଚିନ୍ତା କରୁଛୁଁ। କେତେ ଦିନ ହେଲାନ ଏନ୍ତା ଅବସ୍ଥାରେ ଯାଉଛନ୍? ଏଇଟା 2 ବରଷ ଆଜ୍ଞା, ଗତ ବର୍ଷରୁ ନେଇଯାଇଛି ଏଇଟା, ଏଇଟା 2 ନମ୍ବର ବରଷ। ତାହେଲେ ଏଇ ସିଜନକେ ସିଜନ ଏଇଟା 2 ବରଷ। କିନ୍ତୁ ଅଭିଯୋଗ କାହାକେ କରିନି? ନା, ଅଭିଯୋଗ କଲେ ବି ସେମାନେ ଶୁନବାର୍ ନି। ଠିକାଦାର ଆଉ ପ୍ରଶାସନର ମଧୁଚନ୍ଦ୍ରିକା ଯୋଗୁଁ ବ୍ରିଜର ଦୁଇ ପାର୍ଶ୍ୱ ନିମ୍ନମାନର କାମ ଯୋଗୁଁ ଧୋଇ ନେଇଯାଇଛି। ତେବେ ଏ ଦୁଃଖ ଜଣାଇବା କାହାକୁ? ପ୍ରଶାସନ ହିଁ ଏହାର ଏକମାତ୍ର ସମାଧାନର ବାଟ ବାହାର କରିବ ବୋଲି ଆଶା ରଖିଛନ୍ତି ଏଇ ଚିରଗୁଣଖୋଲର ଗ୍ରାମବାସୀ। କୁଚିଣ୍ଡା ଚିରଗୁଣଖୋଲ ଗାଁରୁ ତପନ କୁମାର ଦାସ, କନକ ନ୍ୟୁଜ୍।